ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܡܢ ܥܠܡܐ ܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܐܕܝܘܡ ܓܘ ܕܐܗܐ ܚܠܩܬܐ ܚܕܬܐ ܒܬ ܗܡܙܡܢ ܩܬܘܟܘܢ ܚܕܐ ܡܠܘܐܐ ܕܝܠܗ ܬܚܘܬ ܫܡܐ ܕܩܐ ܟܠ ܓܢܐ ܕܓܘ ܥܝܩܘܬܐ. ܡܘܚܒ̈ܝ، ܐܠܗܐ ܫܘܒܚܐ ܠܫܡܗ، ܡܢ ܒܘܫܝܘܬܐ ܕܚܘܒܗ ܩܬܢ، ܟܐ ܫܒܩ ܕܐܬܝ ܥܠܢ ܥܝܩܘܝܬ̈ܐ، ܠܐ ܕܟܐ ܣܢܝ ܠܢ. ܩܐ ܕܐܗܐ ܓܢܐ ܡܗܘܝܡܢܬܐ ܒܐܡܪܐ ܝܠܗ ܡܪܝܐ: ܡܪܕܘܬܐ ܕܡܪܝܐ ܒܪܘܢܝ ܠܐ ܡܣܠܬ، ܘܠܐ ܣܩܕܬ ܒܡܢܚܣܬܗ، ܣܒܒ ܠܗܘ ܕܡܚܒ ܡܪܝܐ ܟܐ ܡܢܚܣ. ܡܬܠ̈ܐ 3، ܓܪܓܐ ܕ11 ܠ12. ܛܠܡܬܐ ܕܡܪܝܐ ܩܐܠܢ ܐܝܬܠܗ ܢܝܫܐ ܒܘܬ ܐܒܕܝܢܝܘܬܐ. ܟܐ ܛܠܡ ܠܒܢܝ̈ܢܫܐ ܩܕ ܓܪܘܣ ܠܗܘܢ ܓܘ ܗܝܡܢܘܬܐ، ܘܩܕ ܡܢܚܣ ܠܗܘܢ ܘܡܪܥܫ ܠܗܘܢ ܕܪܚܩܐ ܝܢܐ ܡܢ ܐܠܗܐ. ܒܐܡܪܐ ܝܠܗ ܡܪܝ ܝܥܩܘܒ ܫܠܝܚܐ: ܟܠ ܚܕܘܬܐ ܚܫܒܘܢ ܠܗ، ܐܚܘܢܘ̈ܬܝ، ܟܕ ܢܦܠܝܬܘܢ ܒܓܘܪܒܐ ܬܗܪ̈ܐ ܬܗܪ̈ܐ، ܣܒܒ ܒܝܕܥܝܐ ܝܬܘܢ ܕܒܚܪܬܐ ܕܗܝܡܢܘܬܘܟܘܢ ܟܐ ܦܠܚܐ ܚܡܠܬܐ. ܝܥܩܘܒ ܩܦܠܐܘܢ 1، ܓܪܓܐ 2 ܠ3. ܘܡܢ ܒܬܪ ܗܕܐ ܒܐܡܪܐ ܝܠܗ ܗܪ ܐܗܐ ܫܠܝܚܐ: ܛܘܒܐ ܠܐܢܫܐ ܕܚܡܠ ܓܘܪܒܐ، ܐܝܡܢ ܕܦܐܫ ܒܚܝܪܐ ܒܬ ܫܩܠ ܬܓܐ ܕܚܝ̈ܐ، ܗܘ ܕܩܘܘܠ ܠܗ ܡܪܝܐ ܠܐܢܝ ܕܡܚܒܝ ܠܗ. ܝܥܩܘܒ ܩܦܠܐܘܢ 1، ܓܪܓܐ 12. ܗܕܟܐ ܡܘܚܒ̈ܝ، ܚܕܚ ܐܝܡܢ ܕܩܒܠܚ ܓܘܢܓܪ̈ܐ ܦܓܪܢܝ̈ܐ، ܝܢ ܐܝܡܢ ܕܦܝܫܚ ܡܨܘܚܨܝܐ ܒܥܝܩܘܝܬ̈ܐ، ܚܕܚ ܒܡܫܝܚܐ، ܠܐ ܐܚܟܝ ܐܝܡܢ ܕܟܠ ܡܢܕܝ ܨܦܝܝ ܝܠܗ، ܐܠܐ ܐܘܦ ܐܝܡܢ ܕܐܝܬ ܓܘܪܒܐ. ܘܓܪܓ ܝܕܥܚ ܕܓܒܪ̈ܐ ܘܢܫ̈ܐ ܙܕܝܩ̈ܐ ܩܘܒܠ ܠܗܘܢ ܛܒܬ̈ܐ ܒܓܘܪܒܐ ܕܥܝܩܘܝܬ̈ܐ ܘܓܘܢܓܪ̈ܐ. ܣܒܒ ܥܝܩܘܝܬ̈ܐ ܕܩܒܠ ܠܗܘܢ ܚܕ ܡܗܘܡܢܐ ܒܗܘܝܐ ܝܠܗ ܨܘܪܬܐ ܕܡܪܢ، ܘܟܡܐ ܕܙܝܕܝ ܓܘܢܓܪ̈ܐ ܕܡܪܢ ܓܘܢ، ܝܗܒܠܬܐ ܕܠܒܐ ܟܐ ܙܝܕܐ. ܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ: ܦܨܚܚ ܟܕ ܒܝܕܥܝܐ ܕܦܘܪܩܢܢ ܝܠܗ ܒܥܕܢܐ ܕܓܘܢܓܪܐ، ܣܒܒ ܦܪܘܩܢ ܡܓܘܢܓܪܗ ܩܕ ܦܪܩ ܠܢ ܘܩܕ ܒܛܠ ܠܡܘܬܐ، ܘܩܡ ܡܕܥ ܠܢ ܕܒܬ ܗܘܐ ܠܢ ܥܝܩܘܬܐ. ܕܠܐ ܫܟ ܓܘܪܒܐ ܡܪܝܪ̈ܐ ܝܢܐ ܘܥܓܙܢ̈ܐ، ܐܝܢܐ ܟܐ ܡܡܛܝ ܠܢ ܠܟܡܝܠܘܬܐ. ܛܠܡܝܬ̈ܐ ܝܢܐ ܩܐ ܡܚܝܠܢܬܢ ܩܕ ܫܩܠܚ ܠܟܠܝܠܐ ܐܒܕܝܢܝܐ ܘܗܘܚ ܡܢ ܥܡܪ̈ܢܐ ܕܓܘ ܫܡܝܐ. ܒܚܟܡܬܐ ܫܡܝܢܝܬܐ ܩܒܠܚ ܠܨܒܝܢܐ ܕܐܠܗܐ، ܘܦܪܡܝܚ ܕܩܘܠܗ ܟܐ ܝܗܒܠ ܠܗܘܢ ܩܐ ܡܣܝܒܪ̈ܢܐ، ܘܚܕܚ ܒܓܘܪܒܐ ܐܝܟ ܗܘ ܕܡܫܟܚ ܠܣܠܒܬܐ، ܘܛܠܒܚ ܠܚܟܝܡܘܬܐ ܕܠܐ ܒܕܘܒܪܘܬܐ، ܣܒܒ ܗܘ ܕܥܒܪ ܓܘ ܫܟܘܬܐ ܟܐ ܕܡܐ ܠܠܦ̈ܐ ܕܓܘ ܝܡܐ ܕܟܐ ܠܒܠܝ ܠܗܘܢ ܦܘܚ̈ܐ. ܡܘܚܒ̈ܝ، ܟܡܐ ܡܪ̈ܐ ܝܘܬܪܢܐ ܝܢܐ ܥܝܩܘܝܬ̈ܐ ܘܓܘܪ̈ܒܐ، ܘܡܢ ܕܩܒܠ ܠܗܘܢ ܦܐܫ ܡܙܘܕܩܐ. ܒܘܬ ܕܐܗܐ ܩܕܝܫ̈ܐ ܠܐ ܥܪܩ ܠܗܘܢ ܡܢ ܩܡܝܗܝ، ܘܦܝܫ ܠܗܘܢ ܩܪܝܐ ܡܘܚܒ̈ܐ ܕܐܠܗܐ، ܣܒܒ ܢܘܪܐ ܠܐ ܡܩܕ ܠܕܗܒܐ، ܐܠܐ ܠܫܚܬܐ ܕܓܘܗ، ܘܚܛ̈ܐ ܠܐ ܙܕܥܝ ܡܢ ܓܪܘܣܬܐ. ܘܓܢܐ ܕܡܚܒܐ ܕܗܘܝܐ ܥܡ ܕܐܢܝ ܟܝܕ̈ܐ ܘܓܘܒܝ̈ܐ، ܟܐ ܦܨܚܐ ܒܙܒܘܢܘܝܬ̈ܐ ܘܥܝܩܘܝܬ̈ܐ. ܩܕ ܫܡܥ ܠܩܠܐ ܕܒܐܡܪܐ: ܟܐ ܡܠܝܐ ܠܘܟ ܫܦܩܬܝ، ܣܒܒ ܚܝܠܝ ܒܙܒܘܢܘܬܐ ܦܝܫܐ ܝܠܗ ܬܘܡܡܐ. 2 ܩܘܪ̈ܢܬܝܐ ܩܦܠܐܘܢ 12 ܓܪܓܐ ܕ9. ܐܢ ܩܪܚ ܓܘ ܬܫܥܝܬܐ ܕܩܕܝܫ̈ܐ، ܒܬ ܚܙܚ ܕܐܘܦ ܚܕ ܡܢܝܗܝ ܠܐ ܥܪܩ ܠܗ ܡܢ ܥܝܩܘܬܐ. ܩܘܒܠ ܠܗܘܢ ܒܟܠ ܣܒܪܐ ܠܓܘܪ̈ܒܐ، ܗܠ ܕܡܛܝ ܠܗܘܢ ܠܫܘܒܚܐ ܫܪܝܪܐ ܕܠܝܬ ܠܗ ܚܪܒܐ. ܐܒܪܗܡ ܡܘܨܝܬ ܠܗ ܠܡܪܝܐ، ܘܓܘ ܥܝܩܘܬܐ ܓܘܪܬܐ ܒܥܐ ܠܗ ܠܦܪܡܐ ܒܪܘܢܗ ܘܝܚܝܕܝܐ ܐܝܣܚܩ، ܩܕ ܗܘܐ ܚܫܝܚܐ ܠܡܪܝܐ. ܣܒܒ ܚܙܐ ܠܗ ܕܡܟܡܠܬܐ ܕܦܘܩܕܢܐ ܐܠܗܝܐ ܟܐ ܒܪܒܙ ܠܟܠ ܚܫܐ. ܒܘܬ ܕܐܗܐ ܦܝܫ ܠܗ ܡܝܘܩܪܐ ܒܡܪܝܐ، ܘܦܝܫܠܗ ܐܡܝܪܬܐ ܐܠܗ: ܣܒܒ ܕܐܕܝܐ ܝܕܥ ܠܝ ܕܙܕܝܥܐ ܕܐܠܗܐ ܝܘܬ، ܘܠܐ ܚܣܚ ܠܘܟ ܠܒܪܘܢܘܟ ܠܝܚܝܕܝܘܟ ܡܢܝ. ܒܪܝܬܐ 22 ܓܪܓܐ 12. ܡܘܚܒ̈ܝ، ܡܪܝܪܘܬܐ ܕܟܐ ܓܒܐ ܠܗ ܡܪܢ ܩܬܢ ܒܘܫ ܚܠܝܬܐ ܝܠܗ ܡܢ ܚܠܝܘܬܐ ܕܓܒܚ ܠܗ ܩܐ ܓܢܬܢ. ܐܝܘܒ ܙܕܝܩܐ ܓܠܒ ܠܗ ܓܘ ܡܣܝܒܪܢܘܬܐ ܘܐܡܝܪܗ: ܡܪܝܐ ܝܗܒܠ ܠܗ ܘܡܪܝܐ ܫܩܠ ܠܗ، ܗܘܐ ܫܡܐ ܕܡܪܝܐ ܡܒܘܪܟܐ. ܐܝܘܒ 1 ܓܪܓܐ ܕ21. ܓܢܐ ܕܛܠܒܐ ܠܡܪܝܐ ܒܬ ܚܝܠܢܐ ܘܓܠܒܐ. ܐܝܢܐ ܓܢܐ ܕܛܪܛܡܐ ܘܠܐ ܝܕܥܐ ܠܝܘܠܦܢ̈ܐ ܐܠܗܝ̈ܐ، ܟܐ ܦܠܫ ܥܡܗ ܣܛܢܐ ܘܟܐ ܡܕܥ ܠܗ ܕܣܢܝܬܐ ܝܠܗ ܒܐܠܗܐ. ܟܡܐ ܡܪܐ ܝܘܬܪܢܐ ܝܗܘܐ ܡܪܥܐ ܘܡܣܟܢܘܬܐ ܕܠܥܙܪ ܕܡܠܝܐ ܝܗܘܐ ܦܓܪܗ ܐܘܦ ܡܢ ܓܪ̈ܒܐ. ܘܟܬܒܐ ܠܐ ܝܠܗ ܡܕܘܥܐ ܕܐܝܬ ܗܘܐ ܠܗ ܥܒܕ̈ܐ ܛܒ̈ܐ، ܫܒܘܩ ܡܢ ܕܣܘܝܒܪܗ ܠܣܢܝܩܘܬܐ ܘܡܪܥܐ ܘܥܝܩܘܬܐ، ܗܠ ܕܦܝܫܠܗ ܡܘܚܫܚܐ ܓܘ ܚܦܩܐ ܕܐܒܪܗܡ. ܠܘܩܐ 16 ܓܪܓܐ ܕ19. ܣܛܢܐ ܡܘܦܠܚ ܠܗ ܠܟܠܝܗܝ ܦܢܕ̈ܘܗܝ، ܩܕ ܡܓܠܛ ܗܘܐ ܩܐ ܐܝܘܒ ܟܝܢܐ ܒܓܘܕܦܐ، ܐܝܢܐ ܐܝܘܒ ܩܘܒܠ ܠܗ ܠܥܝܩܘܝܬ̈ܐ. ܟܐܢܘܬܐ ܐܠܗܝܬܐ ܟܐ ܗܡܙܡܐ ܥܡ ܒܢܝ̈ܢܫܐ ܗܪ ܒܠܫܢܝܗܝ ܘܪܚܫܝܗܝ. ܐܣܝܐ ܕܟܐ ܒܣܡܐ ܠܗ ܠܒܣܘܡܐ ܡܪ̈ܥܐ ܡܢ ܡܫܪ̈ܐ ܘܕܪ̈ܒܬܐ، ܟܐ ܩܛܥ ܠܗܘܢ ܝܢ ܟܐ ܟܘܝ ܠܗܘܢ، ܐܘܦ ܐܢ ܗܘ ܡܪܥܐ ܟܐ ܚܫܒ ܕܦܪܡܬܐ ܝܢ ܟܘܝܬܐ ܒܝܫܬܐ ܝܠܗ. ܗܕܟܐ ܬܠܡܬܐ ܟܐ ܦܝܫܐ ܚܙܝܬܐ ܩܐ ܓܗܐ ܩܕܡܝܬܐ ܡܪܝܪܬܐ، ܕܐܟܝ ܕܒܐܡܪܐ ܝܠܗ ܫܠܝܚܐ: ܟܠ ܬܠܡܬܐ ܒܙܒܢܗ ܠܐ ܦܝܫܐ ܚܫܘܒܬܐ ܕܚܕܘܬܐ ܝܠܗ ܐܠܐ ܕܦܫܡܬܐ. ܐܝܢܐ ܒܚܪܬܐ ܕܥܘܢܝܬܐ ܕܫܠܡܐ ܘܙܕܝܩܘܬܐ ܟܐ ܝܗܒܐ ܠܐܢܝ ܕܒܝܗ ܦܝܫܝ ܬܘܠܡܐ. ܥܒܪ̈ܝܐ 12، ܓܪܓܐ ܕ11. ܟܐ ܦܝܫܐ ܚܫܝܒܬܐ ܕܓܘܢܓܪ̈ܐ ܘܥܝܩܘܝܬ̈ܐ ܟܐ ܐܬܝ ܡܢ ܥܒܕܐ ܕܒܝܫܬܐ. ܐܝܢܐ ܡܪܝܐ ܚܢܢܐ ܝܠܗ ܘܡܪܚܡܢܐ، ܘܠܐ ܟܪܒ ܒܓܠܕܘܬܐ، ܘܟܐ ܦܨܝ ܠܢ ܡܢ ܥܝܩܘܝܬ̈ܐ ܕܐܬܝܐ ܠܢ ܒܥܠܬܐ ܕܚܛܝܬ̈ܢ. ܘܚܫ̈ܐ ܘܥܝܩܘܝܬ̈ܐ ܟܐ ܦܝܫܚ ܡܬܘܠܡܐ ܒܝܗܝ ܩܕ ܡܕܪܣܚ ܠܚܕܪ̈ܝܬܢ ܘܕܥܪܚ ܠܐܠܗܐ. ܡܘܚܒ̈ܝ، ܡܪܝܐ ܐܣܝܐ ܝܠܗ ܫܡܝܢܝܐ. ܟܐ ܝܗܒܠ ܠܢ ܚܘܠܡܢܐ ܐܘܦ ܐܢ ܡܥܪܩܠܚ ܓܘ ܡܪܥܢ ܘܓܘܪܒܢ. ܗܐ ܐܣܝܐ ܠܐ ܟܐ ܩܛܥ ܠܦܓܪܐ ܘܟܐ ܟܘܐ ܓܘ ܣܢܝܩܘܬܐ ܩܐ ܫܩܠܬܐ ܕܡܪܥܐ؟ ܘܠܐ ܦܐܫ ܠܝܡܐ، ܘܐܘܦ ܚܕ ܠܐ ܚܫܒ ܕܐܣܝܐ ܟܐ ܥܒܕ ܐܗܐ ܒܥܠܬܐ ܕܣܢܝܬܐ ܝܢ ܫܩܠܬܐ ܕܬܘܠܐ. ܘܟܠܢ ܟܐ ܡܝܩܪܚ ܠܐܗܐ ܐܣܝܐ. ܒܣ ܟܡܐ ܒܘܫ ܙܘܕܐ ܐܢ ܐܣܝܢ ܫܪܝܪܐ ܐܠܗܐ ܝܠܗ ܕܓܘ ܫܡܝܐ. ܟܐ ܬܠܡ ܠܢ ܒܥܝܩܘܬܐ ܘܓܘܢܓܪܐ، ܣܒܒ ܐܝܬܠܗ ܒܘܣܡܐ ܘܚܘܒܐ ܠܗܝܘܪܢ ܡܢ ܬܠܩܐ. ܟܐ ܒܥܐ ܕܕܟܝ ܠܢ ܘܡܗܕܪܢ ܓܘ ܕܐܢܝ ܚܝ̈ܐ، ܩܕ ܩܒܠ ܠܪ̈ܘܚܬܢ ܕܟܝ̈ܐ ܘܨܦܝ̈ܐ. ܕܐܟܝ ܕܦܝܫܬܐ ܝܠܗ ܟܬܝܒܬܐ، ܣܒܒ ܡܢ ܕܡܚܒ ܠܗ ܡܪܝܐ، ܟܐ ܬܠܡ ܠܗ ܘܟܐ ܓܢܓܪ ܠܟܠ ܒܪܘܢܐ ܕܗܘ ܩܒܠ. ܥܒܪ̈ܝܐ 12 ܓܪܓܐ ܕ6. ܐܢ ܡܫܝܚܝܐ ܝܘܬ ܘܫܪܝܪܐ ܘܡܗܘܡܢܐ، ܠܐ ܦܫܡܬ ܓܘ ܥܝܩܘܝܬ̈ܐ. ܩܕ ܒܘܫ ܙܘܕܐ ܦܝܫܬ ܕܟܝܐ ܘܒܬ ܡܫܟܚܬ ܝܗܒܠܬܐ ܕܠܒܐ ܒܙܒܢܐ ܕܐܬܐ، ܣܒܒ ܡܪܝܐ ܟܐ ܒܣܡܐ ܠܗ ܕܬܠܡ ܠܘܟ ܐܘܦ ܐܢ ܗܘܝܐ ܚܕܟܐ ܩܫܝܬܐ. ܐܝܢܐ ܒܬ ܝܗܒܐ ܛܥܘܢܝܬ̈ܐ ܡܥܓܒܢ̈ܐ ܘܒܬ ܡܫܟܚܬ ܚܝ̈ܐ ܐܒܕܝܢܝ̈ܐ ܘܡܚܕܝܢ̈ܐ ܓܘ ܟܠ ܥܕܢܐ، ܘܡܗܕܪ ܓܢܘܟ ܩܐ ܓܘܪܒܐ ܘܐܡܘܪ: ܨܦܝܝ ܝܠܗ ܩܬܝ ܕܦܝܫܠܝ ܡܘܠܝܨܐ ܩܕ ܝܠܦܢ ܩܢܘܢܘܟ. ܡܙܡܘܪܐ ܕ119 ܓܪܓܐ ܕ71. ܡܘܡܟܢ ܡܘܚܒ̈ܝ، ܣܛܢܐ ܒܬ ܡܕܥ ܠܘܟ ܘܒܬ ܐܡܪ ܐܠܘܟ ܕܐܠܗܐ ܬܠܘܡܘܟ ܝܠܗ ܕܟܐ ܣܢܝ ܠܘܟ. ܘܐܗܐ ܠܐ ܝܠܗ ܫܪܝܪܬܐ، ܣܒܒ ܦܘܠܘܣ ܫܠܝܚܐ ܦܝܫܠܗ ܝܗܒܠܬܐ ܐܠܗ ܕܗܘܐ ܟܬܘܐ ܓܘ ܦܓܪܗ، ܘܒܘܬ ܕܝܗ ܡܦܘܪܦܠܗ ܠܐܠܗܐ ܪܒܐ ܓܗ̈ܐ ܩܕ ܦܝܫܐ ܫܩܝܠܬܐ. ܐܝܢܐ ܠܐ ܦܝܫܠܗ ܫܡܝܥܐ ܩܠܗ. ܒܘܬ ܕܐܗܐ ܣܦܪܚ ܥܠ ܓܘܢܓܪ̈ܐ ܘܡܬܒܚ ܓܢܬܢ ܓܘ ܐܝܕܬ̈ܐ ܕܐܠܗܐ ܩܕ ܩܒܠܚ ܦܘܪܥܢܐ ܓܘܪܐ. ܐܢ ܝܕܥܚ ܠܢܝܫܐ ܕܐܠܗܐ ܡܢ ܒܬܪ ܓܘܪ̈ܒܐ، ܒܬ ܩܒܠܚ ܠܗܘܢ ܒܟܠ ܡܣܝܒܪܢܘܬܐ، ܣܒܒ ܢܝܫܢܩ̈ܐ ܝܢܐ ܕܚܘܒܐ ܕܐܠܗܐ ܘܟܐ ܡܙܒܛܝ ܕܒܢܘܢ̈ܗ ܝܘܚ. ܕܐܟܝ ܕܬܠܡ ܐܢܫܐ ܠܒܪܘܢܗ، ܡܪܝܐ ܐܠܗܐ ܬܠܘܡܘܟ ܝܠܗ. ܬܢܝܢ ܢܡܘܣܐ، ܩܦܠܐܘܢ 8 ܓܪܓܐ ܕ5. ܐܝܟ ܒܒܐ ܟܐ ܡܬܠܡ ܠܒܢܘܢ̈ܗ ܣܒܒ ܟܐ ܡܚܒ ܠܗܘܢ. ܐܝܘ ܛܘܒܢܐ ܐܝܡܢ ܬܘܠܩ ܠܗ ܠ72 ܒܢܘܢ̈ܗ، ܠܐ ܡܘܚܙܐ ܠܗ ܚܫܐ ܘܦܫܡܬܐ، ܐܠܐ ܐܝܟ ܠܡܬܟܪ ܫܪܝܪܐ ܩܘܒܠ ܠܗ ܠܨܒܝܢܐ ܕܐܠܗܐ. ܘܓܘ ܟܠܝܗܝ ܥܝܩܘܝܬ̈ܐ ܠܐ ܓܕܦ ܠܗ ܒܐܠܗܐ ܘܐܡܝܪܗ: ܒܛܒܬܐ ܩܒܠܚ ܡܢ ܐܠܗܐ ܘܒܝܫܬܐ ܠܐ ܩܒܠܚ. ܐܝܘܒ ܩܦܠܐܘܢ 2 ܓܪܓܐ ܕ10. ܒܣ ܓܪܓ ܝܕܥܚ ܡܘܚܒ̈ܝ، ܕܬܠܬܐ ܬܗܪ̈ܐ ܕܓܘܪܒܐ ܟܐ ܐܬܝ ܠܢ: ܩܐ ܡܨܚܨܝܬܢ، ܩܐ ܓܪܘܣܬܢ ܪܘܚܢܐܝܬ، ܘܒܘܬ ܥܠܬܐ ܕܚܛܝܬܢ. ܘܓܪܓ ܝܕܥܚ ܬܠܡܝܬ̈ܐ ܕܐܠܗܐ ܟܐ ܡܕܥܝ ܠܢ ܕܐܝܬܠܢ ܒܒܐ ܫܡܝܢܝܐ ܕܟܐ ܡܚܒ ܠܢ. ܘܐܢ ܟܐ ܡܚܒܚ ܠܐܒܗ̈ܢ ܦܓܪ̈ܢܝܐ ܐܝܡܢ ܕܟܐ ܬܠܡܝ ܠܢ، ܒܣ ܟܡܐ ܒܘܫ ܙܘܕܐ ܠܒܒܢ ܫܡܝܢܝܐ. ܒܐܡܪܐ ܝܠܗ ܫܠܝܚܐ: ܒܣ ܩܒܠܘܢ ܬܠܡܬܐ ܐܝܟ ܕܠܟܣ ܒܢܘܢ̈ܐ ܒܦܠܚܐ ܝܠܗ ܠܟܣܠܘܟܘܢ ܐܠܗܐ. ܣܒܒ ܐܝܢܝ ܝܠܗ ܒܪܘܢܐ ܕܠܐ ܬܠܡ ܠܗ ܒܒܗ؟ ܘܐܚܪܢܐ، ܐܝܬ ܗܘܐ ܠܢ ܒܒܘ̈ܬܐ ܕܒܣܪܐ ܬܠܡܢ̈ܐ، ܟܐ ܢܟܦܚ ܗܘܐ ܡܢܝܗܝ. ܒܣ ܟܡܐ ܒܘܫ ܘܓܒ ܝܠܗ ܕܦܝܫܚ ܙܒܛ ܠܒܒܐ ܕܪ̈ܘܚܬܐ ܘܚܝܚ. ܩܪܝܬܘܢ ܠܗ ܓܘ ܥܒܪ̈ܝܐ ܩܦܠܐܘܢ 12 ܓܪܓܐ ܕ7 ܘܓܪܓܐ ܕ9. ܒܣ ܐܢܝ ܒܘܪ̈ܟܬܐ ܕܟܐ ܩܒܠܚ ܠܗܘܢ ܒܡܨܥܝܘܬܐ ܕܬܠܡܝܬ̈ܐ، ܟܐ ܝܗܒܝ ܠܢ ܡܣܝܒܪܢܘܬܐ ܐܝܡܢ ܕܦܝܫܐ ܓܠܝܬܐ ܩܬܢ ܐܝܕܐ ܕܐܠܗܐ، ܘܝܕܥܚ ܠܗ ܡܢ ܩܘܪܒܐ ܘܫܩܠܚ ܠܒܐ ܡܢ ܥܝܩܘܝܬܢ. ܦܪ̈ܓܢܢ ܡܘܚܒ̈ܐ، ܒܣܒܪܐ ܝܘܢ ܕܫܩܠ ܠܘܟܘܢ ܝܘܬܪܢܐ ܡܢ ܕܐܗܐ ܗܡܙܡܬܐ ܡܪܐ ܦܝܕܐ، ܘܒܣܒܪܐ ܝܘܚ ܡܢ ܡܪܝܐ ܐܠܗܐ ܕܦܠܚܐ ܓܘ ܚܝܘܬܐ ܕܟܠ ܚܕ ܡܗܘܡܢܐ ܕܥܒܪ ܓܘ ܥܝܩܘܬܐ. ܦܘܫܘܢ ܒܫܠܡܐ ܕܡܪܢ.